हरी बोलो दे गल आर जात मोर मुका मुख देखी दिन काटिबी आर जात मोर मुका मुख आहा जई मोहर आउ किए कइले छतु पकड़ा आनी दब कि आहा गुण सागर पाटी छतिया करिण मलकी आहार जात मोर मते बारी तल बाउराणी करी देई गल आहार जात मोर पांच पिलार जंजाल कामुंडे देई गल आहार जात मोर मु खरारे थिले किए छाईकी डाकिब आहार जात मोर मो खाइबा कंसारे किए खाइब कि आहार जात मोर मुका मुख देखी दिन काटिबी रजा गुण सागर आहा जई मोहर जई तम कि विपति मोर किए दउछि गपति कि विपति मोर काहार एड़े उदियाल काहार एड़े गारिमा रही जलुछि गपति कि विपति मोर चटुबाड़ी रे ता मुंड करी देवी खंड खंडल करी देवी खंड खंड हरे बिले चारि दिन हेला एबे मु चारि दिन हेला एबे नुआ चूड़ी पिंधिछि गपति कि विपति मोर नानी काउरांड भरी मिलान लो नाई लो दांत बाटी काउर पड़ी जाइछि ए नेड़ बड़ी मागी ना झियो ये कमापोल छकरे कोड साबल मिलियो जाल आनु साबुलडा मु जानछि रे तू जानछु तू जा ए तोरा खाइ मागी ना ने ये पान ढाल डाल लो ए भाई ना साबुलडा दउ न म भौंड दांत बाटी पड़ जाइछि दांत बाटी पड़ जाइछि खोलिबी ए झियो साबल नाही कइला लो से दाताहार पिटी पातियाडा मागुनु हाल त कानुडा फुंकलो कानुडा फुंकेल छियो न हले हां कानुडा फुंके सैडा फुंक फुंक फुंकेल छियो कानुडा ए नेड़बडी मागी ना ने कांडा फुंकेल छियो फुंके फुंके कांडा को होस आइला रिल छियो हां काउ हरमी पड़ी आइछलो ए झियो ए ओ तमे एटे कोन कांदुदल हमर मणिमार महंत रहउजिली मु धांडरा करदिल तमे जान न गिलो म घइता म जाइछि गो बोरो गया कोन हला म घइता म जाइछि आ गोटे घड़िए संभाली पाइलोनी ए बोरो गया रात रे कुआडे बुली बुली आइला हां हां थाल द भात बाढिली अंडा आमलेट करिक देली बोरो गया खाई कि त सोइछि सतना मिछलो रजा त मोर देखिया मो सडुको मार लागलो काळू ठिलाडू पाटिया चरी सोइछि आहार जात मोर
ଏ ଝିଅ ଏ ବୋର ରହିଆ ଖୁଆଇ ଦେ ଏ ନାନୀ ଟିକେ ଦୁଃଖ ଦୁଃଖ ହଉଥିଲା କେଣ ଧୀର ରହିଗଲା ଲୋ ଇଏ ଧୁକୁ ଧୁକୁ ହଉଥିଲା ଜୀବନଟା ପଳେଇଲା ଲୋ ଝିଅ ବଡ଼ ହେଇଗଲା କେଣ ହବ ଲୋ ମୁଁ ତମେ ମୋ କାମ ସଡ଼କୁ। ଦେଖି ଦିନ କାଟିବି ଏ ରଜା ମୋର ଏ ନଡ଼ବଡ଼ି ମାଗିନା ନାଇଁ ନାଇଁ ଏ କୋଷ୍ଟିଆ କାଁ ଲେଇ ଦଉଛ ଆମ ମଣିମାର ମହନ୍ତର ହଉଛି ଗୋଟେ ଘଣ୍ଟାଟି ତମେ ସମ୍ଭାଳି ଦେଲ ଏ ବୋର ରହିଆ ତମ ମଣିମା ଆର ମହନ୍ତ ହେଲେ ମୁଁ କିଏ କରିବି ମୋ ଘଇତା ତ ମଦ ହେଇଛି ମୁଁ କାନ୍ଦୁଛି 5 ଦିନ ଗଲେ ଗୋଟେ ଘଇତା ଦିଆ ହେଇଛି ଆଉ ଥରେ ଗୋଟେ ବର୍ଷେ ଆମ ନାଇଁ ମଣିମା- ନାଇଁ ହଁ। ମୋ ଘଇତାର ଉପରେ ଆଉ ଏଇ ଯେ, ଏଇ ଯେ, ହବନି ଏଇ ଯେ, ତମେ ଘଇତାର ପିଛା ରଜା ତମର ମୋ ଆବେ, ଘଇତା ଆଙ୍କେ ମାନୁନାହାନ୍ତି ପୋଲିସ କି ଇନଫର୍ମ କରି ପଡ଼ିବ କାମୁଖ ଦେଖି ଦିନ କାଟିବି ଏ ରଜା ତମର ଏ ଝିଅ ଝିଅ ଲୋ ସେ ଶିକା ଉପରେ ମାଛ ଭଜା ରଖିଦେଲି ବିଲେଇ ଖାଇଦଲୁ ମାଛ ଭଜା ବେଗାଳି କହ ତ ହଇଟାও কিন মাল এ ঝিও। নালে ফটাই গে বাতি করি এ ঝিও। বেগালি কো আরে ইয়ারা তো হইটাও কিন মাল কো আওয়া নালে ফটাই গে ভর্তি করি তুমি সলে মতে চিনি নাও আরে এই ইয়ারা আউছ না ইয়ারা বেগালি তো হইটাও কিন মাল রই গিয়া পুলিশ ফটাই গে খবর দেলা লো তুমি মতে চিনি নাও ଖାଇଥିଲ দি ଏ ଇଏ ପୁଲିସ କି କିଏ ଦେଲା କମ୍ପାନୀ ଏଇ! ଆମ ନାଁରେ বেগালি পুলিশ ছকরে বেগালি করে কর দেলা হইটাও কিন নালে ফটাই গে ডাকে তো না নিউন নালে ফটাই গে ভর্তি করি ଏ ଇଏ ସେ ସାଉକାର ଯାଇକି ଆମ ନାଁରେ କେସ୍ ଦେଲା ଲାଗିଲେ ସେ ବୋର ରହିଆ ସାଉକାର হ্যাঁ ସାଉକାର ହଁ ଇମା କେଡ କଥା ହେଲେ ସେ ବାଗ ସାଉକାର ଏ ଝିଅ ଯା ଆମେ ପଳେଇବା ବାରି ବାଟେ এই সাহেব বেগালিয়া ଏ ଝିଅ ଡାକୁଥିଲା ଏମିତି କି ନାନୀ ଧୀର ଦେখ এই ইয়ারা আউଛୁ ଏ ଝିଅ ସେ ବୋର ରହିଆ ଆମ ବାଟୁଣା ଏକା ଠିଆ ହେଇଛି ଆଉ ইয়ারা ଆଜି ଜଗିବି ଫଟାଇବି ଭର୍ତ୍ତି କରି ଏ ଝିଅ ବେଗାଲିଆ କିଏ କହୁଛି ଫଟେଇକି ଭରି କରିଦବ ପଳିଆ ଆରେ ତମେ ମତେ ଚିହ୍ନ ବେଗାଲିଆ ମତେ ଏକ ମରିଲାଣି ଓ ଧୀର ମତେ ଲ ଡ୍ରେନ ଭରି ହେଇଯିବ এই সব বেগালিଆ ଏ ଆଉଛୁ ଝିଅ ବୋର ରହିଆ ଇଆଡେ ଆଇଲାଣି ଆଉ ଛାଡ଼ିବାନି ଏ କୋଷ୍ଟିଆ ମୁଁ ଏକ ବଇବିନି এই বন্ধ কর ପଥ ଛାଡି ତ କୋଷ୍ଟିଆ এই! ଛାଡ କୋଷ୍ଟିଆ ପକା ମୁଣ୍ଡ ଉପରେ বন্ধ କୋଷ୍ଟିଆ কর বন্ধ করে আমার বাথরুম ভর্তি হয়েছে ବୋର ରହିଆ ମୁଣ୍ଡ ଉପରେ ବେଗାଳିଆ। କଥା ସେତେ বেগালি কত ভয়টাও কিনে মারো নাহলে ফটাইকি ভর্তি করে ফলা মতে তুমি চিনি ଏ ଝିଅ আরে ଏ ଭାଇନା ଏ ଭାଇନା ଏ ପୁଲିସ କି କିଏ କହିଲା ହାଁ ଏ ବୋର ରହିଆ ମୁଁ ଏକ ବଇଥିଲି ଯେ ବୋର ରହିଆ ମୋ ପଛ ପଛ ଗୋଡେଇକି ପଳେଇ ଆଉଛୁ କୋଷ୍ଟିଆଟା ঠাড়িবারে নি আরে হ্যাঁ? মতে তুমি চিনি নাও ସାହୁକାରେ ଏ ସାହୁକାରେ ଏ ଇଏ ଆମ ନାଁରେ କିଏ କେସ୍ ଦେଲା ବା সে যে সুদাম শেখর পণ্ডা ସୁଦାମ আমাগুলি ছক সুদা শেখর পণ্ডা କିଏ সুদাম শেখর পণ্ডা ସୁଦାମ ବାବୁ। ଏଠି କିଏ ଲୋକ ବୋର ରହିଆ ମୁଁ ତ ଘଇତା ବାଡ଼େଇ ଗୋଡ଼ ଛୋଟ କରିଛି ତୁ ରାଣ୍ଡ ବଡ଼ ପାରିଆର ନିଜ ଘଇତା ଶିକାର ରଖି ପର ଘଇତା ସାରିଆର କିସ କରିଲେ ଜଇଁ ତ ଆଇଲା ଖାଇଲା ପିଇଲା ରାତିରେ ଶୋଇଲା ସକାଳୁ ଦେଖିଲେ ପାଟି ଛତିଆ କରି ମଜାଇଛି ଆଉ ତୁ ରାତିରେ କିଏ ଦେଇଥିଲୁ କି ମୁଁ ଭାତ ଡାଲି ଅଣ୍ଡା ଆମଲେଟ କରିକି ଦେଲି আর সে সুদাম স্যার তো ওনার কাহিনী থানার দিয়েছিল এফআইআর এই স্যার তোমার জয় রইলে ডিস্টার্ব হউছলি আর সেতিপে তো ওনার দিয়েছি থানার কেস ବୋରଗିଆ ସେ ରାଗ ରଖିକି ମୋ ନାଁରେ କେସ୍ ଦେଇ ଦେଇଛି ভর্তি করে ভিতরে ଏ ଝିଅ তুমি মতে କହୁଛି ଭରି କରିଦବ ଲୋ ଝିଅ ମୁଁ ପଳେଇବି নানি ମୋ ଖୁରା ଠିକ ନାଇলো ନାନି ମୁଁ ଯାଉଛି ଏ ଝିଅ ଏ ହେଙ୍କନ କୁଆ ଯିବୁ ଲୋ সে পাম্প মারিও কুয়া ଏ ଝିଅ ସେ ସାହୁକାରକୁ ନହେଲେ ଯାହା ଡାକୁଲା ଆମ ଗାଁର ସାହୁକାର ଘର ମୁଁ ଦେଖିଥିଲି ଘର ତୁ ଯା ଏ ହେମ ଆମ ଗାଁର ସାହୁକାରକୁ ନହେଲେ ଯାହା ଡାକୁ କମ ହଁ, ମୁଁ ନାନୀ ଜାଣି- ଡାକୁଛି ଆସ ମୁଁ ଦେଖିଥିଲି ନାନୀ ସାଉକାରେ ଓ पुलिस लांचुआ पुलिस कौन दिया निया करी छाड़ दियो जो না না ফাইলে ওপেন করি ভিতরে ভর্তি করে দিও ସାଉକାରେ হ্যাঁ ଏଡି ହଁ। ମାନେ ଗରିବ ଲୋକ ହଁ। ଆଉ କଣ ଅଳ୍ପ ଦିଆ ନିଆ କରିବେ ହଁ। କଷ୍ଟ କଲେ ଖାଇବା ଲୋକ ଜାଣିଲ ଆଉ କଣ କିନ କରି ପୂଜା ପୂଜା କରି ସେ କେସ ରପ ଦବା କର ଏ ବେଗାଳି ନାନୀ, ବେଗାଳି ଯୋଉଟା କରିବା ଏଠିକି ସେ ପୋଲିସ ଭଲ ନାହିଁ ବଡ ଡେଞ୍ଜର ପୋଲିସ ବେଗାଳି ଆସ ତାକୁ କେଣ ଭିତରେ ଆଣିଆ ଦିଆ ନିଆ କରିକିରି ସେ ଫାଇଲ ବନ୍ଦ କରିଦିଅ ହଁ ନହେଲେ ଫାଇଲ ଓପେନ କରି ନାଇଁ ଭିତରେ ଭର୍ତ୍ତି ସାରେ କରିଦିଅ ୟା ଟିକେ ଆଉନ
ହେଠି ଆସ ଏ ସିଆଡ଼େ ଯିବା ନାଇଁ ଶୁଣ ଏ ଛକ ଆଡ଼େ ଯିବା ଇଆଡ଼େ ଶୁଣ ଏ ଟିକେ। ଛକ ଆଡ଼େ ଯିବା ପଇସା ପତ୍ର ନାହିଁ ଆମର କିଛି ଦେଖୁଛ ମଣ୍ଡରା ମରିଗଲା 5ଟା ଭଉଣୀ ଧରି କି କ'ଣ କରିବି ମୋ ସେ ସାନ ଭଉଣୀଟାକୁ ନହେଲେ ଧରି ଗୋପାଳପୁର ଆଡ଼େ ଯାଅ ବୁଲାବୁଲି କରିବ ରାତି ରହିକିରି ନହେଲେ ଆଇବ ଆଉ ସିଙ୍ଗଲ ଆଡଜଷ୍ଟମେଣ୍ଟ କରିଦେବା ଆଉ ପଇସା ପତ୍ର ମାଗିବନି ଆଉ ହେଲା ସେ ଗୋଟେ ନହେଲେ ଦେଖିବା ବୁଝିବା ଆଉ ଏ ଝିଅ ଝିଅ ଲୋ ହେଡ଼ି ସେ ଦୁବେଇ ବାଲିକି ଦେଇଦେ ପୁଲିସ ହାତରେ ସେ ଯାଉ ରାଣ୍ଡ ସିଆଡ଼େ ହଉ ତାକୁ ବାଟ ଦେଇଛି ଏଇ ଇଆଡ଼େ ହାଲୋ ସାରେ ତମେ ଇଆଡ଼େ ଆସ ମୁଁ ଚାଲି ପାଉନି ଝୁଲି ପାଉନି ଆଉ ଧୀରେ ଧୀରେ କୁଆଡ଼େ ଯାଉଛି ଚାଲ ସାର୍ ଆସ ଆସ ବେଗାଡ଼ି କର ନହେଲେ ଫାଇଲ ଓପେନ କରି ଭିତରେ ଭର୍ତ୍ତି କର ସାର୍ ଥୟ ଦେଲେ ମୁଁ ଚମିକି ପଡୁଛି ଇଆଡ଼େ ଆସ ଏଠି ବସ ବସ ଏଇ ବସା ବସି ନାହିଁ ମୋର ଡ୍ୟୁଟି ଠିଆ ଠିଆ ଲୋକ ଡ୍ୟୁଟି ଦେଖିଦେବେ ନାଇଁ ମୋର ଡ୍ୟୁଟି ବସା ବସି ନାହିଁ ଠିଆ ଠିଆ ଡ୍ୟୁଟି ମୋର ପଇସା ନବ ନା ମୁଁ ପଇସା ଠିଆ ଠିଆ ନେଇଯିବି ନାଇଁ ସିଟରେ ମୁଁ ବସିବିନି ଶଳା କଣ୍ଟା ବାଡ଼ା ହେଇଯିବ ବସ ଆସ ଏଇ ଭଗବାନ କ'ଣ ଯନ୍ତ୍ର ମନ୍ତ୍ର କରିବ ଏଇଟା ଧର ଏଇ ଶଳା ନୁକେଇକି ଓଢ଼ଣୀ ପକେଇଛି କି ଦେଖିଦବ ହଁ ହଁ ନାଇଁ ହେଇ ନାଇଁ ସାରେ କାହାକୁ କହିବନି ହେଡ଼ି ଏଇ ଶଳା ସିସି କ୍ୟାମେରା ଡୁଇବ ସିସି କ୍ୟାମେରା ଡୁଇବ ତୁ କୋଉ ଭିତରେ ରଖି